ບໍ່ແມ່ນມາເວົ້າໃຫ້ຢ້ານ ແຕ່ຢາກມາເລົ່າໃຫ້ຟັງ. ສະຫວັດດີຄຸນຜູ້ຟັງທຸກທ່ານຄັບ, ພໍ້ກັບລຸງດົມໃນລາຍການລຸງດົມເລົ່າເລື່ອງຜີ 19 ນາລິກາ ວັນສຸກ ວັນເສົາ ອາທິດຄັບ. ພໍ້ຄຸນຜູ້ຟັງຢູ່ນີ້. ຄຸນຜູ້ຟັງທ່ານໃດທີ່ມີເລື່ອງລາວຢາກນຳອອກອາກາດ ສາມາດສົ່ງເຂົ້າມາຮ່ວມສະໜຸກກັບທາງລາຍການຂອງເຮົາ ໂດຍສົ່ງເຂົ້າມາທີ່ສາມແພລດຟອມ ສາມຊ່ອງທາງຄັບ. ຄືເກົ່າຄັບ, ລຸງດົມເປັນຄົນເລົ່າ, ຄຸນຜູ້ຟັງເປັນຄົນຟັງ. ຝາກຄຸນຜູ້ຟັງກົດຕິດຕາມ, ກົດ Subscribe, ກົດແຈ້ງເຕືອນ ເປັນກຳລັງແຮງໃຈກັບຜູ້ຈັດຄັບ. ຄຸນຜູ້ຟັງຄັບ, ເມື່ອສະໄໝກ່ອນ ເລື່ອງເວດມົນ, ເລື່ອງເວດໄສ, ພວກມົນດຳມົນແດງ ມີຫຼາຍຂະແໜງ, ມີຫຼາຍວິຊາຄັບ, ມີທັງວິຊາມານ, ວິຊາພຸດ ຫຼາຍຢ່າງຄັບ. ມື້ນີ້ທີ່ພາຄຸນຜູ້ຟັງມາຟັງເລື່ອງລາວທີ່ເກີດຂຶ້ນກ່ຽວກັບຄົນທີ່ຮຽນເວດ, ໄສເວດ, ໄສຍະສາດນັ້ນແຫຼະຄັບ ຄຸນຜູ້ຟັງ. ນີ້ກໍເປັນອີກໜຶ່ງເລື່ອງລາວທີ່ຄຸນຜູ້ຟັງທີ່ຢູ່ອຳເພີຫ້ວຍເມັກ ຈັງຫວັດກາລະສິນ ສົ່ງເຂົ້າມາຮ່ວມສະໜຸກກັບທາງລາຍການຂອງເຮົາຄັບ. ຍ້ອນໄປເມື່ອລາວໆຈັກປະມານສັກປີ ພ.ສ. 2520 ຄັບ, ອຳເພີຫ້ວຍເມັກ ຈັງຫວັດກາລະສິນ. ເລື່ອງລາວເກີດຂຶ້ນຢູ່ແບບນີ້ຄັບ ຄຸນຜູ້ຟັງ. ມີຜູ້ຍິງຊະລາຄົນໜຶ່ງ ຊື່ວ່າຍາຍຈັນສີ ຫຼືວ່າທີ່ເຂົາຮຽກວ່າຍາຍ 100 ປີ ຜູ້ທີ່ບໍ່ເຄີຍແກ່, ເພິ່ນວ່າແບບນີ້ຄັບ. ຍາຍຈັນສີນີ້ອາຍຸລາວນີ້ປະມານຈັກລາວໆ 100 ປີ ເຫັນຈະໄດ້. ຜົມລາວນີ້ບໍ່ເຄີຍຫງອກແມ່ນຈັກເສັ້ນເລີຍຄັບ. ຜົມລາວບໍ່ເຄີຍຫງອກ, ເປັນຜົມທີ່ເປັນເງົາເປັນດົກດຳ ເໝືອນກັບວ່າເປັນສາວໄວລຸ້ນໄວກາງຄົນນັ້ນເອງ. ໃບໜ້າທີ່ຫ່ຽວຍົ້ນພຽງເລັກນ້ອຍເທົ່ານັ້ນ, ທ່າທາງຍັງຄ່ອງແຄ້ວ ເດີນເຫີນປາດປ່ຽວໄປວັດໄປວາໄດ້ຕາມປົກກະຕິຄັບ ຄຸນຜູ້ຟັງ. ຈົນກະທັ່ງໄທບ້ານຕ່າງຊິເວົ້ານິນທາກັນວ່າສຽງດຽວກັນວ່າ ຍາຍຈັນສີນີ້ມີຂອງດີ, ບໍ່ແມ່ນຍາຍຈັນສີທຳມະດາ, ແຕ່ເປັນຄົນທີ່ເຄີຍຮຽນເວດມົນຄາຖາ, ຮຽນຄຸນໄສມາ, ເຖິງວ່າຮ່າງກາຍລາວໄດ້ເປັນແບບນີ້. ໄປຟັງເລື່ອງລາວເກີດຂຶ້ນຢູ່ກັບຍາຍຈັນສີພ້ອມໆກັນຄັບ ຄຸນຜູ້ຟັງ. ຍ້ອນໄປຟັງເລື່ອງລາວທີ່ເກີດຂຶ້ນກັບຍາຍຈັນສີຄັບ. ເມື່ອຄັ້ງທີ່ຍາຍຈັນສີນີ້ເປັນສາວ, ຍາຍຈັນສີນີ້ເຄີຍແຕ່ງງານ ແລະ ມີລູກເຖິງສອງຄົນ, ແຕ່ບໍ່ດົນ ສາມີລາວນີ້ແຫຼະຄັບ, ສາມີຍາຍຈັນສີກັບລົ້ມປ່ວຍຕາຍຢ່າງປະຫຼາດໃຈ, ທັງທີ່ສາມີລາວນີ້ຮ່າງກາຍແຂງແຮງຢູ່, ກັບມາຕາຍ, ຕາຍແບບປິດສະໜາຄັບ ຄຸນຜູ້ຟັງ. ໄທບ້ານເລີ່ມເລົ່າລືກັນໜັກວ່າຍາຍຈັນສີນີ້ແຕ່ງງານໄດ້ບໍ່ດົນ, ມີລູກພຽງສອງຄົນ, ຜົວກໍມາຕາຍ, ຫຼືວ່າລາວນີ້ເປັນຄົນກິນຜົວ. ທຸກຄົນໄດ້ເວົ້ານິນທາລາວແບບນີ້ຄັບ. ນັບຕັ້ງແຕ່ມື້ນັ້ນເປັນຕົ້ນມາຄັບ, ຍາຍຈັນສີນີ້ກໍບໍ່ເຄີຍແຕ່ງງານໃໝ່ອີກເລີຍ. ແມ່ນແຕ່ວ່າມີຜູ້ຊາຍຫຼາຍຄົນເຂົ້າມາໝາຍປອງຍາຍຈັນສີ ເພາະວ່າເປັນແມ່ໝ້າຍເນື້ອຫອມ, ອີກຢ່າງໜຶ່ງລາວກໍເປັນຄົນທີ່ຜິວພັນດີ ໜ້າຕາດີ, ເພາະຄວາມງາມຂອງລາວນັ້ນແຫຼະຄັບ. ຄົນໃນຍຸກໃນສະໄໝນັ້ນເຖິງໝາຍປອງລາວ ຢາກຊິເອົາລາວເປັນລູກເປັນເມຍ, ແຕ່ລາວກໍຕອບພຽງສັ້ນໆວ່າ ຊະຕາຂ້ອຍບໍ່ໄດ້ເກີດມາເປັນເມຍຜູ້ໃດດອກ, ຂ້ອຍໂຊກຊະຕາຂ້ອຍເປັນແບບນີ້. ປະໂຫຍກນີ້ແຫຼະຄັບ ເຮັດໃຫ້ຄົນລ່ຳລືໜັກຂຶ້ນວ່າ ຍາຍຈັນສີນີ້ມີເວດມີມົນ, ຄົນກິນຜົວນັ້ນເອງຄັບ ຄຸນຜູ້ຟັງ. ເມື່ອຄັ້ງທີ່ຜ່ານມາຢູ່ໃນໝູ່ບ້ານນັ້ນແຫຼະຄັບ, ບາງຄົນກໍໜຸ່ມສາວເດັກນ້ອຍ, ບາງຄົນກໍປ່ວຍຢ່າງກະທັນຫັນ, ໄຂ້ຂຶ້ນໂດຍທີ່ບໍ່ຊາບສາເຫດ. ສະໄໝກ່ອນນີ້ ໂຮງໝູດໂຮງໝໍໄປຍາກມາຍາກຄັບ ຄຸນຜູ້ຟັງ, ໄກໝູດໄກໝໍ, ຊິໄປຫາໝໍແຕ່ລະຄັ້ງແຕ່ລະທີນີ້ກໍບໍ່ສະດວກສະບາຍຄັບ, ບໍ່ຄືສະໄໝທຸກມື້ນີ້, ໂດຍສະເພາະເດັກນ້ອຍເດັກເລັກນັ້ນແຫຼະຄັບ. ຄົນຊິມັກພາເດັກນ້ອຍເດັກເລັກ ຄົນທີ່ບໍ່ສະບາຍ ນຳຂັນດອກໄມ້ທູບທຽນໄປໄຫວ້ຍາຍຈັນສີທີ່ເຮືອນໄມ້ເກົ່າໆ ຢູ່ຕົງໃຕ້ຕົ້ນບັກຂາມໃຫຍ່. ສິ່ງທີ່ໜ້າປະຫຼາດໃຈຄື ທຸກຄົນທີ່ນຳດອກໄມ້ທູບທຽນໄປຫາຍາຍຈັນສີ, ເດັກນ້ອຍທີ່ປ່ວຍໜັກກັບກາຍເປັນອາການດີຂຶ້ນທັນທີໃນວັນຖັດມາ. ຈຶ່ງມີຄຳກ່າວຕິດປາກກັນວ່າ ຍາຍຈັນສີນີ້ມີຂອງ, ຖ້າຢາກຫາຍເດັກນ້ອຍນີ້ຮ້ອງໄຫ້ບໍ່ຊ່ວງບໍ່ເຊົາ, ໄປຫາຍາຍຈັນສີເດີ້, ຮັບຮອງຫາຍເຊົາທັນທີ. ໄຫວ້ຍາຍຈັນສີແລ້ວຫາຍປ່ວຍທັນທີ, ຄົນແຖບນັ້ນເຂົາລືກັນແບບນີ້ຄັບ. ໃນຍຸກໃນສະໄໝທີ່ໂລກຮ້າຍກຳລັງລະບາດໃນຕອນນັ້ນ, ໂລກປອບກໍຫຼອນໄທບ້ານກັນເປັນແຖວ ໄຫນຊິມີໂລກຮາ ໂລກລົມເພລົມພັດໃສ່ເດັກເລັກເດັກນ້ອຍ ສາລະພັດສາລະເພໂລກຄັບ ຄຸນຜູ້ຟັງ. ໂລກທີ່ກຳລັງລະບາດ ໄທບ້ານກໍພາກັນຫວັ່ນໄຫວກັບເລື່ອງທີ່ເກີດຂຶ້ນ ດ້ວຍຄວາມເຊື່ອ ແລະ ຄວາມສັດທາ. ທຸກຄົນໄດ້ໄປໄຫວ້ຍາຍຈັນສີ ຖືດອກໄມ້ທູບທຽນໄປໄຫວ້ຍາຍຈັນສີ ເມື່ອຄັ້ງເກີດເລື່ອງລາວຂຶ້ນ. ບໍ່ວ່າຊິເປັນການທີ່ເພັ່ງມອງຍາຍຈັນສີນີ້ ລາວຊິມີວິທີການຂອງລາວເອງ. ການເພັ່ງມອງຂັນດອກໄມ້ທີ່ຄົນມາໄຫວ້ລາວ ລາວຊິນິ່ງຢູ່ສັກພັກໜຶ່ງ ກ່ອນຊິບອກວິທີການແກ້ໄຂແຕ່ລະຂັ້ນຕອນຄັບ ແລະ ທຸກຄັ້ງກໍຖືກ ລາວຊິບອກຊີ້ທາງ ບອກທຸກຄົນໃຫ້ແກ້ໄຂບັນຫາໄດ້ທຸກຄັ້ງໄປຄັບ. ເລື່ອງລາວເກີດຂຶ້ນຢູ່ກັບຍາຍຈັນສີກັບຄົນໄທບ້ານ ເປັນກ່ຽວກັບຄວາມເຊື່ອ ແລະ ຄວາມສັດທາຄັບ. ຍາຍຈັນສີນີ້ມີວິຖີຊີວິດທີ່ແປກກວ່າຄົນອື່ນເຂົາ ເຊັ່ນ ລາວນີ້ຊິບໍ່ກິນຂອງຢູ່ໃນງານສົບ ຂອງຕ້ອງຫ້າມຕ່າງໆ ລາວຊິຄະລຳ ລາວຊິບໍ່ກິນຄັບ ຄຸນຜູ້ຟັງ. ເວລາສະຜົມນີ້ ລາວຊິເອົານ້ຳແຊ່ເຂົ້າໜຽວນັ້ນລະມາສະຜົມເທົ່ານັ້ນ ລາວຊິບໍ່ໃຊ້ຢາສະຜົມຢ່າງອື່ນ. ກິນຢູ່ຫຼັບນອນ ກ່ອນຊິຫຼັບຊິນອນ ລາວກໍຕັ້ງໃຈສວດມົນ ໄດ້ຍິນສຽງສວດມົນດັງມາແວ່ວໆ ມາຈາກບ້ານຍາຍຈັນສີ ຄາຖາເດີມໆ ລາວສວດຊ້ຳໆຢູ່ແບບນັ້ນຄັບ ຄຸນຜູ້ຟັງ. ມີຄົນເວົ້າຕໍ່ວ່າ ຍາຍຈັນສີນີ້ຖືກຄູບາອາຈານກຳຊັບ ສັ່ງໜັກສັ່ງໜາ ໃຫ້ຄະລຳສິ່ງຕ້ອງຫ້າມຕ່າງໆໃຫ້ໄດ້ ໃຫ້ເຮັດໃຫ້ໄດ້. ລາວເຮັດໄດ້ ລາວຈຶ່ງກາຍເປັນຄົນທີ່ບໍ່ຍອມແກ່ ອາຍຸຍືນມາກວ່າ 100 ປີໃນເວລານີ້ຄັບ. ຫຼາຍສິບປີທີ່ຜ່ານມາຄັບ ຄົນໃນໝູ່ບ້ານນີ້ຮູ້ຈັກກັນດີ ລ່ຳລືກັນຊື່ສຽງຂອງຍາຍຈັນສີນີ້ ບອກວ່າຍາຍຈັນສີນີ້ຮຽນຄາຖາເວດມົນດຳມາຕັ້ງແຕ່ລາວເປັນສາວ. ວິຊາພວກຕ່າງໆທີ່ລາວຮຽນມານັ້ນລະຄັບ ລາວກໍມາປ້ອງກັນໂຕ ແລະ ວິຊາຕ່າງໆນີ້ກໍພວກເຮັດໃຫ້ພວກພູດຜີປີສາດ ບໍ່ວ່າຊິເປັນພວກຜີປອບຜີຮ້າຍຕ່າງໆ ບໍ່ກ້າເຂົ້າມາທຳຮ້າຍລາວ ປົກປ້ອງຄຸ້ມຄອງລາວຢູ່ຕະຫຼອດເວລາຄັບ. ວິນຍານພວກຜີຮ້າຍບໍ່ກ້າເຂົ້າມາແພຮ່ງພາຍໃນບ້ານຂອງລາວນັ້ນເອງ. ຫຼາຍຄົນກໍລືວ່າ ຮ່າງກາຍຂອງຍາຍຈັນສີນີ້ມີອາຄົມຄຸ້ມກັນ ບໍ່ແກ່ ບໍ່ເຈັບ ບໍ່ຕາຍ ເຂົາວ່າແບບນັ້ນຄັບ. ບາງຄົນກໍນິນທາລາວແບບເສຍໆຫາຍໆ ຫາວ່າລາວນີ້ເປັນຄົນກິນຜົວຈັ່ງຊັ້ນຈັ່ງຊີ້. ຄົນທີ່ນິນທາລາວບາງຄົນນະ ກັບບໍ່ສະບາຍ ປວດຫົວຂຶ້ນມາຕຸບໆໆ ເໝືອນກັບວ່າໂດນອີ່ຫຍັງທິ່ມແທງເຂົ້າໄປ. ຕອນນັ້ນ ທຸກຄົນທີ່ໂດນເຂົ້າໄປມີອາການແບບນີ້ ຣີບນຳດອກໄມ້ທູບທຽນໄປຂໍຂະມາລາວ ແລ້ວກໍແຄ່ລາວພະຍັກໜ້າເທົ່ານັ້ນເອງ ອາການຕ່າງໆທັງນັ້ນກໍຫາຍໄປປິດຖິ້ມ. ນັ້ນກໍເປັນທີ່ມາຂອງຄົນທີ່ໄປພົບເຈີເຫດການປະຫຼາດໆເກີດຂຶ້ນຢູ່ກັບເຈົ້າຂອງ ນຳດອກໄມ້ທູບທຽນໄປໄຫວ້ລາວ ໄປຂໍຂະມາລາວ ກັບຫາຍເປັນປິດຖິ້ມຄັບ ຄຸນຜູ້ຟັງ. ມີຕຳນານເລົ່າສືບຕໍ່ກັນມາວ່າ ໃນຄືນວັນພະຄັ້ງນັ້ນ ເວລານັ້ນ ຄືນວັນພະໃຫຍ່ ເປັນຄືນເດືອນເພັນ ແສງຈັນນີ້ສະຫວ່າງຈ້າ. ຍາຍຈັນສີນີ້ປິດປະຕູບ້ານ ປະຕູເຮືອນ ບໍ່ໃຫ້ຜູ້ໃດເຂົ້າໃກ້ບ້ານລາວໃນຕອນນັ້ນ. ແຕ່ມີຄົນໜຸ່ມຢູ່ໃນໝູ່ບ້ານລະ ເພິ່ນຢາກຮູ້ຢາກເຫັນ ພວກທີ່ສອດຮູ້ສອດເຫັນ ຢາກຮູ້ເລື່ອງຂອງໄທບ້ານ ຢາກຮູ້ວ່າຍາຍຈັນສີນີ້ ຕອນນັ້ນເຮັດອີ່ຫຍັງຢູ່ໃນຄືນເດືອນຫງາຍ ຈຶ່ງແອບໄປເບິ່ງ ຍ່ອງໆໄປຫຼັງບ້ານ ໄປສ່ອງເບິ່ງຢູ່ຕົງຫຼັງບ້ານ. ບ້ານຍາຍຈັນສີເປັນບ້ານໄມ້ ໄມ້ຜຸໆພັງໆ ມີສ່ອງມີສອດ ສ່ອງລອດຕົງຊ່ອງໄມ້ທີ່ພັງໆຫຼັງບ້ານຂອງລາວນັ້ນເອງ. ສິ່ງທີ່ພວກຄົນເຫຼົ່ານັ້ນເຫັນກັບຕາ ທຸກຄົນເຫັນກັບຕາ ສຽວສັນຫຼັງວາບ ເກີດອາການແບບນີ້ຄັບ. ຄົນທີ່ໄປແອບເບິ່ງລາວ ຍາຍຈັນສີນີ້ ເກີດສຽວສັນຫຼັງວາບ ໃນຄວາມມືດຂອງຫ້ອງຍາຍຈັນສີ. ຍາຍຈັນສີນັ່ງຂັດສະມາທິ ໜ້າທຽນເຫຼັ້ມດຽວ ສຽງສວດມົນເບົາໆ ທີ່ໜ້າຂົນລຸກເລີຍທີດຽວ. ຮ່າງກາຍຂອງຍາຍຈັນສີນີ້ເລີ່ມປ່ຽນທີລະໜ້ອຍລະໜ້ອຍ ຜິວຂາວນຽນຂຶ້ນ ຈາກຜິວດຳຄລ້ຳຫາຍໄປ ແຜ ຜ່ນຫຼັງຈາກທີ່ໂກ່ງໂຄ້ງງໍ ຄ່ອຍໆຢຽດຕົງ ເຮືອນຜົມນີ້ສະບັດສະຫຼະສະຫຼວຍ ເປັນເງົາງາມ ໃບໜ້າອ່ອນກວ່າໄວ ລາວກັບເປັນສາວຂຶ້ນມາອີກ 20 ກວ່າປີປາຍໆນັ້ນເອງ. ຍາຍຈັນສີກັບກາຍເປັນສາວ ສວຍຢ່າງໜ້າປະຫຼາດໃຈ. ຄົນທີ່ແອບມອງຕ່າງທີ່ແບບຂົນລຸກເຢັນຊຽບໄປທັງໂຕເລີຍທີດຽວ. ຜູ້ຊາຍຫຼາຍຄົນທີ່ແອບເກີດອາການແບບນີ້ແຫຼະຄັບ. ບາງຄົນກໍເຖິງອາການຊັອກ ເມື່ອເຫັນອາການຂອງຍາຍຈັນສີປາກົດໂຕຂຶ້ນໃນຄືນເດືອນເພັນນັ້ນເອງ. ບາງຄົນກໍລົ້ມທັງຢືນເລີຍ ບໍ່ໜ້າເຊື່ອວ່າຈະເກີດເລື່ອງຂຶ້ນກັບເຈົ້າຂອງ. ບາງຄົນກໍກຣີດຮ້ອງອອກມາດ້ວຍສຽງດັງ ບໍ່ໜ້າເຊື່ອວ່າຍາຍຈັນສີຈະເປັນຄົນແບບນີ້ ຫຼືວ່າເຫດການຈະເກີດຂຶ້ນກັບຍາຍຈັນສີແບບນີ້. ຍາຍຈັນສີພຽງເຫຼືອບຕາມອງພວກຄົນເຫຼົ່ານັ້ນເທົ່ານັ້ນເອງ, ພວກຄົນເຫຼົ່ານັ້ນກໍສະຫຼົບສະໄຫຼຂະເໝືອດໄປຢູ່ຫຼັງບ້ານ ທີ່ມາແອບເບິ່ງຍາຍຈັນສີ. ທຸກຄົນໄດ້ສະຫຼົບສະໄຫຼ ເຈີມົນຍາຍຈັນສີເຂົ້າໄປແລ້ວ. ຈົນເຖິງທຸກມື້ນີ້ຄັບຄຸນຜູ້ຟັງ, ຍາຍຈັນສີກໍຍັງມີຊີວິດຢູ່. ບ້ານເກົ່າໆ ຫຼັງເດີມ ຍັງມີຄົນໄປກາບໄປໄຫວ້ ໄປຂໍຂະມາ ໄປຂໍທາງແກ້ພວກໂລກໄພໄຂ້ເຈັບຕ່າງໆ ກັບຍາຍຈັນສີ. ແມ່ນແຕ່ບາງຄົນໄປຂໍຢື້ຊີວິດ ຂໍໂຊກຊະຕາ ຂໍຮູ້ອະນາຄົດ ຮູ້ອະດີດ, ຍາຍຈັນສີຊີ້ນຳທາງໄດ້ທຸກຄັ້ງໄປ. ໄທບ້ານທີ່ອຳເພີຫ້ວຍເມັກ ຕ່າງກໍເວົ້າກະລືກັນວ່າຍາຍຈັນສີນີ້ເປັນຜູ້ທີ່ມີຂອງມີເວດໃນໂຕ, ເປັນຄົນທີ່ບໍ່ແກ່ບໍ່ຕາຍ. ເລື່ອງແບບນີ້ເກີດຂຶ້ນຢູ່ໃນຍາຍຈັນສີຄັບຄຸນຜູ້ຟັງ. ເປັນຄົນທີ່ຢູ່ຄ່ອມລະຫວ່າງໂລກມະນຸດກັບໂລກວິນຍານ. ເພິ່ນຢູ່ລະຫວ່າງສອງໂລກ, ເພິ່ນວ່າແບບນີ້ຄັບ. ໄທບ້ານເວົ້າກັນແບບນີ້ ແລະ ເລື່ອງທັງເບິດນີ້ກໍຍັງເລົ່າຕໍ່ກັນຢູ່ໃນໝູ່ບ້ານ ຢູ່ໃນອຳເພີຫ້ວຍເມັກ ຈົນເຖິງທຸກມື້ນີ້ຄັບ. ທຸກມື້ນີ້ຍາຍຈັນສີກໍຍັງມີຊີວິດຢູ່ຈົນກວ່າເປັນຮ້ອຍໆປີຄັບຄຸນຜູ້ຟັງ. ອັນນີ້ກໍເປັນເລື່ອງຈິງທີ່ຄຸນຜູ້ຟັງສົ່ງເຂົ້າມາຮ່ວມສະໜຸກກັບທາງລາຍການຂອງເຮົາ ທາງອຳເພີຫ້ວຍເມັກ ຈັງຫວັດກາລະສິນຄັບ. ຂອບຄຸນອີກຄັ້ງໜຶ່ງສຳລັບຄຸນຜູ້ຟັງທີ່ກົດຕິດຕາມ ກົດ Subscribe ກົດແຈ້ງເຕືອນ. ຂອບຄຸນຫ້ອງບັນທຶກສຽງ ທວນເຣຄອດ ເລົ່າໂດຍລຸງດົມເລົ່າເລື່ອງຜີ. ມື້ນີ້ລາຄຸນຜູ້ຟັງໄປກ່ອນ ເລື່ອງນີ້ບົດນີ້. ເຈີກັນຄລິບໜ້າ ເລື່ອງໜ້າຄັບຄຸນຜູ້ຟັງ. ໄປກ່ອນຄັບຄລິບນີ້. ເຈີກັນຄລິບໜ້າຄັບ. ສະຫວັດດີຄັບ.